ຖ້າແມ່ນພີ່ນ້ອງໄດ້ມີໂອກາດໄດ້ຮັບທ່ອນໄມ້ລັກສະນະນີ້ ຫ້າມຖິ້ມເດັດຂາດເດີ້ຄັບ ເພາະວ່າມັນສາມາດເອົາມາເຮັດເປັນເກົ້າອີ້ນັ່ງທີ່ສວຍງາມໄດ້ແບບສຸດໆໄປເລີຍ. ຢ່າງເຊັ່ນ ຊ່າງຝີມືຄົນນີ້ ເພິ່ນເລີ່ມຕົ້ນດ້ວຍການເອົາເລື່ອຍຍົນຂຶ້ນມາ ແລ້ວທຳການເສືອນເນື້ອດ້ານໃນອອກກ່ອນເລີຍເປັນອັນດັບແລກ. ຕໍ່ມາເພິ່ນກໍເອົາຟັນເລື່ອຍຄ່ອຍໆເສືອນເຂົ້າໄປໃນເນື້ອໄມ້ໃຫ້ກາຍເປັນຮູບເຄິ່ງວົງກົມ ແລ້ວກໍທຳການງັດອອກ. ຫຼັງຈາກທີ່ຕັດເນື້ອໄມ້ອອກເປັນບລັອກສຳລັບຄົນນັ່ງລຽບຮ້ອຍແລ້ວ ເພິ່ນກໍເອົາເລື່ອຍຂຶ້ນມາຄ່ອຍໆເກັບງານ ແລະ ເກັບລາຍລະອຽດດ້ວຍຄວາມລະມັດລະວັງ. ທຸກຂັ້ນຕອນນັ້ນຈະຕ້ອງອາໄສຄວາມແມ່ນຍຳ ເພາະວ່າຖ້າເກີດຄວາມຜິດພາດຂຶ້ນມານັ້ນ ໄມ້ທ່ອນນີ້ມັນອາດຈະໜີບໍ່ພົ້ນກາຍເປັນໄມ້ອ່ອຍໄຟ. ໃນເວລາຕໍ່ມາ ຊ່າງຝີມືເພິ່ນກໍໄດ້ຍ້າຍກົ້ນເຈົ້າຂອງມາທີ່ດ້ານຫຼັງຂອງເກົ້າອີ້ ແລ້ວຄ່ອຍໆໃຊ້ເລື່ອຍກະເທາະເປືອກດ້ານນອກມັນອອກໃຫ້ເບິດ. ຫຼັງຈາກທີ່ເຫຼົາເປືອກອອກຈົນເບິດລຽບຮ້ອຍແລ້ວ ຊ່າງຝີມືເພິ່ນກໍລົ້ມເກົ້າອີ້ລົງ ແລ້ວກໍທຳການຕັດໃຫ້ມັນມີຄວາມໂຄ້ງເວ້າ ເພື່ອທີ່ຈະມີນ້ຳໜັກທີ່ເບົາຂຶ້ນ. ຕໍ່ມາກໍເຂົ້າສູ່ອີກໜຶ່ງກະບວນການທີ່ສຳຄັນທີ່ສຸດ ນັ້ນກໍຄືການລົງສະແລັກ ຫຼື ການທາສີເຄືອບ. ຫຼັງຈາກທີ່ທາສີເຄືອບລຽບຮ້ອຍແລ້ວ ທ່ານຜູ້ຊົມຄິດວ່າເກົ້າອີ້ໄມ້ແກະສະຫຼັກໂຕນີ້ສົມຄວນທີ່ຈະແລກເບຍສາມຂວດບໍ່ຄັບ?